ସଖା, ତମର ବଡ଼ଟା ଟିକେ ଥୁଆ, ମୋର ଏଟା ଟିକେ ଆସ। ବାବୁରେ, ସଜନୀ ଘରକେ କଥା ପଚରାମା, କାଣା ଜାନିଛ? କାଣା ହୋ? କେତେ ବର୍ଷ ବିହା ହେଲ ଗୋ ଦୂତୀ? କେତେ ବର୍ଷ ବିହା ହେଇଥିଲ? ତମକେ କେତେ ବର୍ଷ ହଉଥିଲେ? ହଁ। ଆର୍ ତମେ ଖଟି ଯାଇଥିଲ? ଆଚ୍ଛା, ଆଚ୍ଛା, ଆଚ୍ଛା। ବାବୁରେ, କେତେ ବର୍ଷ ବିହା ହେଲ ଗୋ ଦୂତୀ? ଆଗୋ ଇ କଥା ବୁଝାଇ କହ। ହଁ। ତମକେ କେତେ ବର୍ଷ ହଉଥିଲା ତମେ ଖଟି ଯାଇଥିଲ? 4 ବର୍ଷ ନାଇଁ ଖଟି ଗୋ ଦୂତୀ। ଆହା। ତୁମର ଖଏତାକେ ଖାଇଦେଲ। ହଁ। ସଖା, ଯେତେବେଳେ ମାନେ ବିହା 4 ବର୍ଷ ହେଲା, ତାଙ୍କର ଭୈରବ ଯେନ୍ ପତି ଥିଲେ, ହେ ଭୈରବ ପାରାଲିସିସ୍ ଥି ମରି ଗଲେ। ସେମାନେ ତ ମରିଗଲେ ସଖା। ଦୂତୀ ମାନେ ବୁଝାସନ୍ ଯେ କୃଷ୍ଣଙ୍କର ଯୁଡ଼େ ଛୁଆ ଉଦ୍ଧବ ଏବଂ ଖଇର କାର ବୋଲିକରି। ସବୁ ଦୂତୀ ମାନେ ବୁଝାସନ୍। ହଁ। ହେଲେ ଗୁଟେ କଥା ସଖା, ହଁ। ଯଦି ଛୁଆ ପାଇଅଛ ଗୋ ଦୂତୀ, ହଁ, ହଁ। ଆଗୋ ବିଟପି ମେହାଜି ହେଲୁ। ହଏ, ଛୁଆ ଥାନି କାଏଁ ହେଲା ଯେ ମୁଇଁ ବିଟପି ହେଇଯିବି? ଆଁ? ଛୁଆ ନା ହେଲା କାଏଁ ହେଲା ବିଟପି? ଯାହାର ପତି ନାଇଁ ତାର ଗତି ନାଇଁ। ହଏ। ଯାର ସ୍ତ୍ରୀ ନାଇଁ ତାର ଶ୍ରୀ ନାଇଁ। ଶ୍ରୀ ନାଇଁ ବଲସନ୍। ରଜ ବ୍ରହ୍ମ ଦୁଇଟା ନାଇଁ ମିଶଲେ କେବେ ଗୋଟେ ସନ୍ତାନ ନାଇଁ ହୁଏ। ଆଚ୍ଛା। ତମର ଭେଟା ତ ମରିଗଲା, ଛୁଆ କେନୁ ପାଇଲ? ହଏ। ଆଜକାଲ ଫୋନ ପେ ମାନେ ହଉଛେ, ମୁଇଁ ଛୁଆ ପେ କରିଥିଲି। କାଁ ପେ? ଛୁଆ ପେ। ଇଟା ଗୁଟେ କରିଦିଅ ତ। ମତେ ଗୁଟେ କରିଦିଅ ତ ଛୁଆ ପେ। କେନ ହେବାର ବନ୍ଧା ରହି? ହାଁ? ସଖା ହୋ, ଯଦି ଛୁଆ ପାଇଅଛ ଗୋ ଉଦ୍ଧବର ମା। ହଁ। ତମେ ବିଟପି ମେହାଜି ହେଲ। ହେଲା। ମା ଗୋ ମା, ଛୁଆ ପେନି ଯେ। ହଁ। ବିଟପିଟା ବୋଇଲି। ହଏ। ଛୁଆ ନି ପେ ବୋଲଛେ ଯେ ଦେଖୁଛ ମାଝେଟା ବୋଲଛେ। ବାବୁରେ, ହଁ। ଯଦି ଛୁଆ ନାଇଁ ପାଇ ଗୋ ଖଲିଆକାର ମା। ଖଲିଆକାର ମା। ଏ ତମେ ମାଝେରେ ମେହାଜି ହେଲା। ହେଲା। ମା ଗୋ। ବାବୁ, ଏ ତାର ଆଡ଼େ ନି ଠକା। ହଁ, ହଁ। ଏମାନେ ମୁହଁ ଦେଖଲ ଶୁଭ ହେବା। ଏଟା ବାଝେ ମାଝି ନି ଦେଖବା। ହେ, ଲାଟ୍ରିନ୍ ଯାଇଥିଲେ ପୁରା ବାଥରୁମକେ ପଲେଇ ଯିବ। ବାବୁରେ, ହେଁ? ହରିବଂଶରେ ପ୍ରମାଣ ଅଛେ। ହଏ, ହଏ। ବନ୍ଝା ସ୍ତ୍ରୀ ଯେନ୍ ଗଛ ତଲେ ବସିଥିବା, ହଏ। 7 ବର୍ଷ ସେ ଗଛେ ପକ୍ଷୀ ନାଇଁ ବସନ୍ ସଖା। ନାଇଁ ବସନ୍। ଯେନ୍ ମାଟିରେ ବସିଥିବା, ହଏ। 7 ଆଙ୍ଗୁଲ ମାଟି ବି ଅଶୁଦ୍ଧ ହେସି। ପୁରା। ଯେନ୍ ବନ୍ଧେ ଗାଧି ଯିବା, ହଏ। ସେ ବନ୍ଧ 13 ଆଙ୍ଗୁଲ ପାଣି ବି ଅଶୁଦ୍ଧ ହେସି। ହଏ। ତମର ତ ମୁହଁ ଦେଖିଲେ ଯେନ୍ ତମେ ବାନ୍ଝେଟା, ତମେ ରାଣୀଟା, ତମେ ବିଟପିଟା। ହଏ। ସଖା ହୋ, ଫେର୍ ବି କହୁଛେ, ହଁ। ଫେର୍ ବି କହୁଛେ। ଫେର୍ ବି। ଯଦି ଛୁଆ ପାଇଅଛ ଗୋ ଦୂତୀ, ହଁ, ହଁ। ଛୁଆ ପୁଆ କାଇଁ ଗଲା କହ। କହ। ଯଦି ଛୁଆ ପାଇଛ, ତୋର ଭୈରବ ଘଇତାକେ ଛାଡ଼ିକରି କେନ୍ ଘଇତା କହୁଥିଲେ କହିବ? ମୋର୍ ଘଇତା ଗୌତମ ବୋଲଛେ କାଁ ଯେ? କେନ୍ ଗୌତମ? ଡାକ ଦିଅ, କେନ୍ ଗୌତମ ଯେ? ଏ ଛୁଆ ବି କାହାର ପାଇଛେ? ଡାକ, ଗୌତମକେ ଗୋଟେ ପଚାମି। କାହାର ପାଇଛୁ କହିବୁ? ନାନ ବେଲା ସେ ବାବୁ, ପାଇଲୁ। ଆର୍ ମତେ ଗୋଟେ ପେଁ କରିବି। ଦୁର୍ଗତି କରି ପାଇଲୁ। ସଖା, ମତେ ସେ ଘନର ସାହେବ ସାଙ୍ଗେ ଚେପେ ପେଁ କରୁ। ବାବୁରେ, ଯଦି ଛୁଆ ପାଇଅଛ ଗୋ ଦୂତୀ, ହଁ, ହଁ। ଏ ଛୁଆର ବୁଆ କାହିଁ ଗଲା କହ। କହ। ବାବୁରେ, ସେ ଛୁଆର ବୁଆ କାହିଁ ଗଲା? ଆହା। ପିଲା କି ଟୁକେଲ କି ବାବୁ କି ନନି ଗୋ ଦୂତୀ? ହଁ, ହଁ। ଆର୍ ସବାରେ ବୁଝାଇ କହ। ହେଟା ବି କହ। ବାବୁ ପାଇଥିଲ କି ଟୁକେଲ ପାଇଥିଲ କି ପିଲା ପାଇଥିଲ କି ନନି ପାଇଥିଲ କି ବୁଝେଇ କହେବ। ହଏ। ବାବୁରେ, ଆର୍ ଗୁଟେ କଥା ସଖା ଜାନିଛ? ହଁ। କେନ୍ ଠାନେ ଜନମ ହେଲ ଗୋ ଦୂତୀ? ହଏ। କେନ୍ତେ ତୁମେ ଖଟି ଗଲ? ଗଲ। ମୁଇଁ ତ ପୁରା ଜନମ ହେଲି ଗୋଇପିଟାକେ ଖଟି ହେଲି। କାଣା, କାଣା? ମୁଇଁ ତ ପୁରା ଜନମ ହେଲି ଗୋଇପିଟାକେ ଖଟି ହେଲି। କେନ୍ ପଡ଼ା ଗୋ ଇଟା? କେନ୍ଟା? ଇଟା। ଇଟା ଆମରଟା ଗୁଟେ ପଡ଼ା ମା, ଗତିଆ ପଡ଼ା। ହେନ୍ତା କି? ହୁଁ। ସତେ ବୋଲ। ବାବୁରେ, ଆଗୋ ଶାଶୁ ଶଶୁର ଗୋ, ନଣନ୍ଦ ଦିଅର ଗୋ, ଦୁତି। ହଁ, ହଁ। ଭେତା ନାମ ଖୁଲି କହ। କହ। ତମେ କେନେ ଜନ୍ମ ହେଲ, କେନ୍ଠାନୁ କେନ୍କେ ଖଟି ଯାଇଥିଲ? ହଏ। ତମ ଶାଶୁ ଶଶୁର କିଏ? ହଏ। ତମ ନଣନ୍ଦ ଦିଅର କିଏ? ଆଚ୍ଛା। ଏବଂ ତମର ଭେତା କିଏ? ସେଟା କହ। ମୋର୍ ଶ୍ୱଶୁର ନାଁ ସ୍ୱର୍ଣ୍ଣ। ଆଁ? ସ୍ୱର୍ଣ୍ଣ। ସ୍ୱର୍ଣ୍ଣ। ହଏ। ଯେ ଟିକେ ଲଡ଼ି କରି କହ ଯେ ସବୁ ବୁଝି ପାରବେ, ଜାଣି ପାରବେ। କେନ୍ତା, ଏଟା ପୋଛ କ୍ୱେଶ୍ଚନ କେରେ? ହଁ, ହଁ, ଯେ। ସ୍ୱର୍ଣ୍ଣ ବୋଇଲେ ନାଇଁ ହୁଏ। ହଏ, ତ କେନ୍ ଦୁତି ମାନେ କହେସନ୍ ଶାଶୁ ଶଶୁର ନଣନ୍ଦ ଦିଅର କଥା? ହେଁ? କେନ୍ ଦୁତି ମାନେ? ଆର୍ କେନ୍ କୃଷ୍ଣ ମାନେ କହେସନ୍ ଜାମ ହେଇଥିଲା ରାଧା ବୋଲି କରି? କେନ୍ କୃଷ୍ଣ ମାନେ କହେସନ୍? ଏ କହେସି, ଖୁଟି ଜାମ ହେବା। ବୁଆ ସେ ଘନର ସାଙ୍ଗରେ ଧପେ, ହଁ। ବୋଲୁଛନ୍ ମତେ। ହାୟ ଲାଗବା। କାଥେ କୃଷ୍ଣ ଭାବୁଥିବେ। ହାୟ ଲାଗବା ବୋ। ହାୟ ଲାଗବା। ଆଗୋ ଶୁଣ, ମାମୁ ଗୋ, କହବାରଟା କହେତି ବୋଲ ତ। ହଁ, ହଁ। ତାର ବାପାର ନାଁ କେ ମୁଇଁ ଏଖାନେ ଧରେ। ଆମର ଏଟା ଅସଜିଆ ଗୁରୁ ବେଲା ଦିନ ଯେକା ଯେକ୍, ଯେକା ଯେକ୍ ଧରୁଛନ୍। କାଁ ସଜିଆ? ଅସଜିଆ ଗୁରୁ ବୋ। ଦେଖ, 10 ଜଣ ଥିଲେ ସଜି ହେସି। 10 ଜଣରୁ ଜଣେ କଟିଗଲେ, ହେଟା ଅସଜିଆ ହେଇଯାଏସି। ସଜିଆ। ଆଗୋ ମାମୁ, ଆଗୋ ଦୁତି କା ବଇଲେ ନନ୍ଦ ଦୁଲାଳ, ମାତା ପିତା ଗୃହସ୍ଥ ମତେ ପଚାରିଲ। ହଁ, ହଁ। ଶାରଦା ଅଟନ୍ତି ମୋହର ମାତା ଗୋ, ବିଶ୍ୱ ଅଟନ୍ତି ମୋହର ପିତା, ଭୈରବ ମୋହର ପତି। ଏ ବାବୁ, ଭୈରବ, ଭୈରବ ନାଇଁ ବୋଇଲି। ଭୈରବ ଘଇତାକେ ଛାଡ଼ିକରି ଘଇତାର ନାଁ ଧର। ହେଟା ଡୁପ୍ଲିକେଟ। ହେ ତମର ଭୈରବ, ହେଟା ସବୁ ଦୁତି ମାନେ ବୁଝେଇ ସାରିଲେନ। ତମର ଭୈରବ ଘଇତାକେ ଛାଡ଼ିକରି ତମର ଘଇତାର ନାଁ ଧର। ଅଲଗା ନା। ତମର ଅରିଜିନାଲ, ଅରିଜିନାଲ। ହେଇଟା ହରିବଂଶ ପୁରାଣର କଥା। ହଁ। ହେଇଟା ହରିବଂଶର ଗ୍ରନ୍ଥର କଥା। ଏ, ବଡ଼ଟା, ବଡ଼ଟା, ଏ। ହେ ମୁଗତି ପସରା ଇଟା ମା, ମୁଗତି ପସରା ଇଟା। ଏ ମାଟି ପିଣ୍ଡଟା ଗୋ, ମାଟି ପିଣ୍ଡଟା। ଇଟା ହରିବଂଶ ପୁରାଣ କଥା, ଇଟା ହରିବଂଶ ପୁରାଣ କଥା। ଦିନେ କାଣା ହେଇଛେ ଜାନିଛ? କାଣା ହେଇଛେ? ଆଗୋ ଦିନେ କୁଞ୍ଜ ବନ ଗଲ ଗୋ, ମୋହନ ବଂଶୀ ବଜାଲ ମା। ମୋହନ ବଂଶୀ ବଜାଲ। ରାଧା ନାମ ଧରି କରି ଗୋ, ଡାକିଲ ମୋର ଗିରିଧାରୀ ମା, ଡାକିଲ ମୋର ଗିରିଧାରୀ। ସହି ନ ପାରିଲା ରୁଷ, ସହି ନ ପାରିଲା ରୁଷ, ଭାନ ଦୁହିତା ରେ ଭାନ ଦୁହିତା। ଏଟା ହରିବଂଶର ପୁରାଣ କଥା, ଏଟା ହରିବଂଶର ଗ୍ରନ୍ଥର କଥା। ମାମୁ ଗୋ, ସେ ମୋର୍ ମାସି ଗୋ ଆସିକରି, ହଁ, ହଁ। ଆମର କୃଷ୍ଣକଳା ଜ୍ୟୋତିକଳା ମଧ୍ୟ 100 ଟଙ୍କା ଦେଇଛନ୍। ହଁ, ହଁ। ସେମାନଙ୍କୁ ଆସିବା ଆମ ସାଙ୍ଗରେ ଲାଗିଥାଉ ଏକ ବାର। ହରି ବୋଲ। ଆହୁରି ଏକ ବାର। ହରି ବୋଲ। ଦିନେ କୁଞ୍ଜ ବନେ କୃଷ୍ଣ ଭଗବାନ ମୋହନ ବଂଶୀ ଫୁକୁଛନ୍। ହଁ, ହଁ। ହେ ରାଧା, ହେ ରାଧା ବୋଲି ଡାକ ଦଉଛନ୍। ହଁ, ହଁ। ଯେ ରାଧା ଶୁନଲେ, ହଁ, ହଁ। ଆଉ ମୋର୍ ନିକେ ଆଇଲେ କାଁ ବୋଇଲେ ଜାନିଛ? କାଁ ବୋଇଲେ? ଏ ସଖୀ, ଦେଖ ତ କୁଞ୍ଜ ବନେ ଥାଇକରି ବାଟୁଳି କୁଞ୍ଜେ, ହଁ, ହଁ। ଏ ରାଧା ରାଧା ବୋଲି ଡାକୁଛେ, ହଁ, ହଁ। ସେ କୃଷ୍ଣ ଏକା ଡାକୁଥିବା। ହଁ, ହଁ। ଏ ମୋର୍ ଭେଷଭୂଷଣ ପିନ୍ଧ, ହଁ। ମୋର୍ ସାଜ ଅଳଙ୍କାର ପିନ୍ଧ, ପିନ୍ଧ। ଆଉ ଜର ଟିକେ ତମେ ଦେଖି ହେବ। ହଁ, ହଁ, ହଁ। ଆଗ ଦିନେ ରାଧା ପାସକେ ଆଇଲା ଗୋ, କୃଷ୍ଣକେ ଭେଟା ବଏଲା ମା, କୃଷ୍ଣକେ ଭେଟା ବଏଲା। ଏ ତାଙ୍କର ଭେଷ ପିନ୍ଧି। ଯେତେବେଲେ ରାଧା କୃଷ୍ଣଙ୍କର ଭେଷ, ରାଧା ଭେଷ କରି ପିନ୍ଧି ଦେଇଛେ। ହଁ, ହଁ। ଯେତେବେଲେ ବାଟୁଳି କୁଞ୍ଜକେ ଯାଇଛେ, ହଏ। ନାଇଁ ଚିହ୍ନି କରି ଗୋପିଲା। ହଁ, ହଁ। ମତେ ରାଧା ଭାବି କରି କାଣା କର ଯାଇଛ? କାଣା କରିଥିଲି ଗୋ? ଏ ରମଣ କରିଲ ମତେ, ରମଣ କରିଲ ମତେ, ନନ୍ଦର ବେଟାରେ, ନନ୍ଦର ବେଟା। ଏଇଟା ହରିବଂଶ ପୁରାଣ କଥା, ଏଇଟା ହରିବଂଶ ଗ୍ରନ୍ଥର ଯେତେବେଲେ ବାଟୁଳି କୁଞ୍ଜରେ ମତେ ରାଧା ବୋଲି କରି, ହଁ, ହଁ। ମୋର୍ ସାଙ୍ଗେ ରତି କ୍ରୀଡ଼ା କରିଥିଲେ ମାମୁ। ହଏ, ହଏ। କେନ୍ ମାସ ଥିଲା ଜାନିଛ? କେନ୍ ମାସ ଥିଲା? କେନ୍ ଦିନ ପଡ଼ିଥିଲା ଗୋ? ହଁ, ହଁ। ବାବୁ ଗୋ, ଆଶ୍ୱିନ ପୂର୍ଣ୍ଣିମା ଦିନ ଗୋ, ଗୁରୁବାର ଥିଲା ଜାଣ। କାଁ ଦିନ ଥିଲା? ଆଶ୍ୱିନ ପୂର୍ଣ୍ଣି। ଆଶ୍ୱିନ ବେଲେ କାଣା ଗୋ? ଦଶରା ମାସ। ହଁ। ହଏ। ଦଶରା ମାସର ପୂର୍ଣ୍ଣି ଦିନେ। ହଁ। ଗୁରୁବାର ଦିନ ପଡ଼ିଥିଲା। ହଏ ଗୋ। ମୋର୍ ସାଙ୍ଗେ ରତି ରମଣ କରିଥିଲେ। ଗୁରୁବାର ଦିନେ? କୁଷ୍ଠମାନେ ହେଇକରି ଗୁରୁବାର ଦିନେ ଦେଖ। ଦେଖ, ଭଗବାନ, ସେ ଭଗବାନ ମାନେ ଯଦି ଏନ୍ତା ବୋଇଲେ ଆମେ ଆଶ୍ୱିନ ପୂର୍ଣ୍ଣିମା ଦିନ ଗୋ, ଗୁରୁବାର ଥିଲା ଜାଣ ଗୋ, ଗୁରୁବାର ଥିଲା ଜାଣ। 89 ପୃଷ୍ଠା ଦେଖ, 89 ପୃଷ୍ଠା ଦେଖ, ଚାଣ୍ଡାଲ ଲେଖାରେ ଚାଣ୍ଡାଲ ଲେଖା। ଏଇଟା ହରିବଂଶର ପୁରାଣ କଥା, ଏଇଟା ହରିବଂଶର ଗ୍ରନ୍ଥର କଥା। ଆଗୋ ମାମୁ, ହଁ, ହଁ। କେନ ଜନ୍ମ ହେଲ? ହଏ। କେନକେ ଖଟି ଯାଇଥିଲ ବୋଲଥିଲେ। ହଏ, ହଏ। ଆଉ କେତେ ବର୍ଷ ଖଟି ଯାଇଥିଲ? ହଏ। ଆଉ କେତେ ଦିନ ତମର ଶାଶୁରେ ରହୁଥିଲେ? ହଏ, ହଏ। ଯେତେବେଳେ ମତେ 12 ବର୍ଷ ହୋଇଥିଲା, ହଁ, ହଁ। ମୋର ପିତା ମତେ ବିବାହ ଦେଇଥିଲେ ଗୋ ମାମୁ। ଓହୋ, 12 ବର୍ଷରୁ? ହେଲେ ହିଙ୍ଗୁଳା ଗ୍ରାମରେ ଜନ୍ମିଥିଲି। ହଁ, ହଁ। ଗୋପପୁରେ ଯାଇକରି ଖଟୁଥିଲି। ଆଚ୍ଛା, ଆଚ୍ଛା। 4 ବରଷ ଖଟି ମୋର ମନୁଷ ମରିଗଲେ। ଏତିକି ତ ପୁଟି। ହେଲେ ମାମୁ ତ, ହଁ। ବାବୁ ଘରେ କହୁଛନ୍, ହଁ। ଯଦି ବି ତମେ ଖଟି ଯାଇଛ, ହଁ। ତମେ କେନ୍ ବଂଶର ଝି, ହଁ, ହଁ। ତମେ କେନ୍ ବଂଶର ବହ, ହଁ, ହଁ। କିଏ ତମର ଶାଶ ଶ୍ୱଶୁର, ହଁ। କିଏ ତମର ନନ୍ଦ ଦିଅର। ଏନ୍ତା ବି ଅଛେ? ବାବୁ ଗୋ, ଆଗୋ ଦୂତିକା ବୋଇଲେ ପୁଛିଲ ଯାହା, ହଁ, ହଁ। ଦୂତିକା ବୋଇଲେ ପୁଛିଲ ଯାହା, ହଁ, ହଁ। ଏ ସଭା ମଧ୍ୟରେ କହିବି ତାହା। ହଁ, ହଁ। ଆଗୋ ସୂର୍ଯ୍ୟ ବଂଶେ ଜନ୍ମ ହେଲି ଗୋ ବାବୁ। ହଁ, ହଁ। ଚନ୍ଦ୍ର ବଂଶେ ବିବାହ ହେଲି। ଆଚ୍ଛା। ଆଗୋ ଗୋବିନ୍ଦ ବଲ୍ଲଭ ଶ୍ୱଶୁର ଜାଣ। କାଁ? ଗୋବିନ୍ଦ ବଲ୍ଲଭ। ଦୁଇଟା ତ ମୋର୍ ଶ୍ୱଶୁର। ଗୁଟେ ନା। ଗୁଟେ ନା ବୁଝେ। ଆଗୋ ଗୋବିନ୍ଦ ବଲ୍ଲଭ ଶ୍ୱଶୁର ଜାଣ। ହଁ, ହଁ। ବିଦୁ ପ୍ରଭାବତୀ ଶାଶୁ ଯେ ପୁଣ। ହଁ, ହଁ। ମାଧବ ଦିଅର ମୋର। ହଏ, ହଏ। ଓ ନନ୍ଦ ନା, ଅଭୟତା ନା। ହଁ, ହଁ। ଆଗୋ କହ୍ନେଇ ନଣନ୍ଦ ମୋର ଚକ୍ରଧର, ତୁମେ ହେଲ ଭେତା ମୋର। ହେଲେ ବାବୁ, ହେଲା ଗୋ। ହେଲା। ଯେ କେତେ ବର୍ଷ ଖଟି ଯାଇଥିଲ ଏନି କହେଲ ଯେ? 12 ବର୍ଷ ବୋଲି। 12 ବର୍ଷ ଖଟି ଯାଇଥିଲ? 4 ବର୍ଷ ଖଟିଥିଲି, ଆମର ଭେତା ମରିଗଲେ। ଯେ ଯତ ନାଇଁ ତ? ହେଲେ ମାମୁ ଗୋ, ଆମର ସେ ମା ଆସିକରି ଗୋ 50 ଟଙ୍କା ଦେଇଛନ୍। ହଁ, ହଁ। ସେ ମାଙ୍କୁ ଆସିଲେ ଆମର ସଙ୍ଗେ ଲାଗି ଥାଉ କବା। ହରି ବୋଲ। ଏଇ ହରି ଭକ୍ତିରେ ସବୁଦିନ ମନ ଥାଉ କବା। ହରି ବୋଲ। ଆରେ। ହରି ବୋଲ। ନାଇଁ, ନାଇଁ, ଫଲି ବାଦାମ, ବାଦାମ ଫଲି। ଆଉ ଗୁଟେ। ଆଉ ଗୁଟେ। ହଁ। ଶିଖେଇ ଦିଅ ପରେ, ଇହାଦେ କହିଲେ ତ। ଆଗୋ ମାମୁ। ଆଗ ତ 10 ବାଜବା ତ ନାଚବ। ହେତି ବେଲେ ତ। ଆଗ ଅଲଗା ଠାନେ କେନ୍ତା ନି ନାଚୁ? ହେ ଭତାପଡ଼ା କେନ୍ତା 11 ବଜେ ତକ ନଚାଲୁ? ହଏ, ହଏ। ଏ ଭତାପଡ଼ା 11 ବଜେ ତକ ନଚାଲୁ। ହେନ୍ତା ପଇସା। ସଲର ମଲର ହଉଛେ ଯେ। ଆଗ ମାମୁ। ହଁ, ହଁ। ଏନ୍ତା ପ୍ରଶ୍ନ ଗୁଟେ ପଚରାମି ଯେ ତୋର କୃଷ୍ଣ କେନ୍ ପିଇବା? ପାଏନ୍ ପିଇବା? ଅଛେ ଯେ ପାଏନ୍ କରି। ତାର ୱାର୍ଡ ବି ନି ଶୁଣିଥିବା। ମାମୁ ଗୋ, ହଁ। ଆଗୋ ଶୁଣ ଶୁଣ କଲା କାହ୍ନୁ ଗୋ, ମତ ପଚାରିବା ପ୍ରଶ୍ନ, ଏ ଗୋଟି ଗୋଟି କରି ଗେହ୍ଲା ଗୋ କହିବ ମୋହନ। ଏ ଭୁନ, ତୋର ନ ଅଲଗାଟା ହେସି, ଇଟା ଅଲଗା ହେବା। ହଁ। ଆଗୋ ନିବୃତ କୁଞ୍ଜର କଥା କହେବ ବିସ୍ତାରି। ହଏ, ହଏ। ଏହି କଥା କହିଦେବ ପ୍ରଭୁ ଚକ୍ରଧାରୀ। ଦିନେ ରାଧା କୃଷ୍ଣ, ହଁ, ହଁ, ନିବୃତ କୁଞ୍ଜରେ କାଣା କରିଛନ୍ ମାମୁ? କାଣା କରିଥିଲେ? ଆଗୋ ଏକ ଦିନେ ରାଧା କୃଷ୍ଣ ସେ କୁଞ୍ଜେ ଗଲେ କେଲି। ଏ କାମ ଆତୁରେ ଡାକିଲେ ଗୋ ପ୍ରଭୁ ବନମାଳୀ। ନିବୃତ କୁଞ୍ଜରେ, ହଁ, ହଁ, ରାଧା କୃଷ୍ଣ ଦିନେ, ହଁ, ରାସଲୀଳା କରବାର୍ କାଜେ ଯାଇଛନ୍। ରାସଲୀଳା। ସେ ସମୟରେ କାଣା ହେଇଛେ ମାମୁ? କାଣା ହେଇଛେ? ଆଗୋ ଅଷ୍ଟ ସଖୀ ଗଣ ଆସି ବାବୁ ଗୋ ତୁମରେ ଡାକିଲେ। ଅଷ୍ଟ ସଖୀ ଗଣ ଡାକ ରାଧା କୃଷ୍ଣ ନ ଶୁଣିଲେ। ସେତେବେଲେ ନିବୃତ କୁଞ୍ଜରେ, ହଁ, ହଁ, ଦୁଆର ନିକେ ପଳେଇ ଯାଇଛନ୍ ଅଷ୍ଟ ସଖୀ। ହଁ। ରାଧା କୃଷ୍ଣକେ ଡାକୁଛନ୍। ହଁ, ହଁ। ହେଲେ ରାଧା କୃଷ୍ଣ ଅଷ୍ଟ ସଖୀଙ୍କର ଡାକ୍ ନି ଶୁଣବା। ନାଇଁ ଶୁଣବା। ଯେ ଆଠଟା ସଖୀ ମଧ୍ୟରେ, ହଏ, ଗୁଟେ ଲିଡର ଅଛେ। ହଏ। ତାର ନାଁ କାଣା ଜାନିଛ? କାଣା ଗୋ? ତାର ନାଁ ହଉଛେ ପୂର୍ଣ୍ଣମାସୀ। ଆଚ୍ଛା, ଆଚ୍ଛା। ଯେ ପୂର୍ଣ୍ଣମାସୀ କାଣା ବୋଇଲେ? କାଣା ବୋଇଲେ? ରେ ରେ ରାଧା କୃଷ୍ଣ। ହଁ, ହଁ। ଏତେ ଅହଙ୍କାର, ହଏ, ହଏ, ଏତେ ଗର୍ବ। ହଁ। ଆମେ ଆକୁଲେ ବିକୁଲେ ଡାକୁଛୁ। ହଁ, ହଁ। ଆମେ ଡାକ ନାଇଁ ଶୁଣୁଛ। ନାଇଁ ଶୁଣୁଛ ବୋଇଲେ। ପୂର୍ଣ୍ଣମାସୀ କାଣା ବୋଇଲେ? କାଣା ବୋଇଲେ? ଆଗୋ ଏହା ଭାବି ପୂର୍ଣ୍ଣମାସୀ ଆଗୋ ବିଚାରିଲା ମନ। ଏ ଧୂଳି ଏକ ମୁଠା ଧରି ସେ ମନ୍ତ୍ର କଲା ପୁଣ। ଯେତେବେଲେ, ହଁ, ହଁ, ପୂର୍ଣ୍ଣମାସୀ ରାଗେ ଜର ଜର ହେଇକରି, ହଏ, ଧୁଇ ମୁଠେକେ ଆନଲେ ପୂର୍ଣ୍ଣମାସୀ, ହଁ, ଅତକାଳ ମନ୍ତ୍ର କଲେ। ହଏ। ଆଉ କାଁ କଲେ ଜାନିଛ? କାଁ କଲେ? ଆଗୋ ସେଇ ମନ୍ତ୍ର ଭୁଲି କରି ଆଗୋ ଫିଙ୍ଗି ଦେଲେ ପୁଣି। ରାଧା କୃଷ୍ଣ, ରାଧା କୃଷ୍ଣ ଦୁହେଁ ହେଲେ ଆଗୋ ସର୍ପ ଯେ ସର୍ପୁଣୀ। ପୂର୍ଣ୍ଣମାସୀ ଜାନଲେ, ହଁ, ଇଟା ରାଗ ସୃଷ୍ଟି ହେବା। ଇଟା ହେବା ନା। ବେଲେ ଏଇ କରି ଚାପି ପକାବି ବୋଇଲେ। ହଏ, ହଏ, ଆଉ ପୂର୍ଣ୍ଣମାସୀ ହୁସିଆର ଯେ, ହଁ, ଆଘନୁ ପଳେଇ ଯାଇଛେ। ଆସିଗଲେ। ଆଗୋ ଅଷ୍ଟ ସଖୀଙ୍କୁ ଯେ ଦେଖ, ଆଗୋ ଦଂଶନ କରିଲେ, ଆନନ୍ଦ ମନରେ ବେନି ବେଙ୍ଗ ନ ଦେସନ୍ ରେ। ମାମୁଙ୍କ ଯେତେବେଲେ ଅରଣ୍ୟ ଭିତରକେ ସାପ ପଳେଇ ଯାଇଛନ୍, ସର୍ପ ସର୍ପିଣୀ, ହଁ। ସେ ସମୟରେ କାଣା ହେଇଛେ? କାଣା ହେଇଛେ ଗୋ? ଆଗୋ ସେ ସମୟେ ମୟୂର ମୟୂରୀ ଗୋ କରୁଥିଲେ ନୃତ୍ୟ। ମାମୁ, ମୟୂର ମୟୂରୀ କାଣା ଖାଏସନ୍? କାଣା ଖାଏବେ? ସାପ ଖାଏସନ୍। ସାପ ଖାଏସନ୍। ଆଗୋ ସେ ସମୟେ ମୟୂର ମୟୂରୀ ଗୋ କରୁଥିଲେ ନୃତ୍ୟ। ଆଗୋ ସର୍ପକୁ ଦେଖିଲା ମାତ୍ରେ ଗୋ ଧାଇଁଲେ ତୁରିତ। ଯେତେବେଲେ ସାପକେ ଖାଇ ଦେଇଛନ୍, ହଁ, ହଁ। ଏଡରା ସାପକେ ଖେଲା ଏଡରା ମୟୂର। ହଏ। ମେଇ ସାପକେ ଖେଲା ମେଇ ମୟୂର। ମେଇ ମୟୂର। ହଁ। ତାପରେ କାଣା ହେଇଛେ ଜାନିଛ? କାଣା ହେଇଛେ? ଆଗୋ ସେ ସମୟେ ଶବର ଗୋ ଏ ବନେ ବୁଲୁଥିଲା। ମାମୁ, ଯେତେବେଲେ ମୟୂର ମୟୂରୀ, ହଁ, ହଁ। ସାପକେ ଖାଇ ଦେଇ କରି, ହଏ। ଜଙ୍ଗଲ ଭିତରକେ ପଳେଇ ଯାଇଛନ୍। ପଳେଇ ଯାଇଛନ୍। ହେଲେ ମୟୂରକେ, ହଁ। ଶବର କାଣା କରସି? କାଣା କରସି? ଶିକାର କରସି। ପୁରା ନ। ଆଗୋ ସେ ସମୟେ ଶବର ଗୋ ଆଗୋ ବନେ ବୁଲୁଥିଲା। ଆଗୋ ମୟୂରକୁ ଦେଖି ମାତ୍ରେ ମାମୁ ଗୋ ପଛରେ ଧାଇଁଲା। ଆମର ସେ ଭାଉଜ ଆସିକରି କୃଷ୍ଣକଳା ଦୁର୍ଗାରେ ମୁଗ୍ଧ ହେଇକି କେତେ ଟଙ୍କା ଦେଇଛ। ହଁ, ହଁ। ସେ ଭାଉଜଙ୍କ ଘରେ ଧନ ଜନ ଗୋପୀରେ ପରିପୂର୍ଣ୍ଣ ହୋଇ କବା। ହରି ବୋଲ। ଆରୁ ଏକ କବା। ହରି ବୋଲ। ଯେତେବେଲେ ଶବର ବୁଲୁଛେ ଜଙ୍ଗଲେ ମାମୁ, ହଁ, ହଁ। ମୟୂରକେ ଦେଖିଲେ କାଁ କରସି ଶବର? କାଁ କରସି? ଶିକାର କରବା। ପୁରା ନ। ଯେନ୍ତା ଆମେ ବିହାର ଲୋକମାନେ, ହଏ। ଏଟା ଦେଖ ରେ, ଉଟା ଯା, ସେ ଯା, ବିନ୍ଦି ହୋ ବସୁ। ହଁ। ହେନ୍ତା ବାଗି। ସତେ କି? ଆଗୋ ମାମୁ, ହଁ, ହଁ। ତେରେ ମୟୂର ମୟୂରୀ କାଣା କଲେ ଜାଣିଛ? କାଣା କରିଛନ୍? ତାଙ୍କର ପ୍ରାଣକେ ଛାଡ଼ିକରି ଦୌଡ଼ିତେ କାଣା କରିଛନ୍? ହଁ, ହଁ। ଆଗୋ ପ୍ରାଣର ବିକଳ ଗଲେ ଗୁମ୍ଫାର ଭିତର। ଆଗୋ ସେହିଠାରେ ଶବର ଗୋ ଯୋଗୀ ଅଛି ସର। ହେଲେ ମାମୁ, ହଁ, ହଁ। ତାଙ୍କର ଜୀବନକେ ଛାଡ଼ିକରି ମୟୂର ମୟୂରୀ ପଳେଇ ଯାଉଛନ୍। ହଏ, ହଏ। ଦେଖୁଛନ୍ ଯେ ଗୁଟେ ଗୁମ୍ଫା ଅଛି। ଗୁମ୍ଫା ଅଛି। ଏ ଗୁମ୍ଫା ଭିତରକେ ମୟୂର ମୟୂରୀ ସମିକରି, ହଁ। ହେଲେ ସୋମବାର ବାଟ ଅଛି। ହଏ। ବାହାରିବାର ବାଟ ନାଇନ। ବାଟ ନାଇନ। ଶବର ବାଟେ ଜୁଗିଛି। ହେଟା ଗୁଟେ କଥା ଗୋ। କେଁ କଥା ଗୋ? ଭିତରକେ ଢୁକି ଗଲେ ବାହାରି ନି ପାରଲେ। ହେ ବାଟେ କା ଶବର ଜୁଗିଛେ ଯେ ମାଇପର କୁଡୁ। ହଁ। ହଏ। ଶବର ବାଟରେ ବସିଛେ। ହଁ। ବୋଇଲେ ମଜୁର ଭିତରେ ରହିଲା। ଆଗୋ କେମନ୍ତ ପ୍ରକାରେ ବାବୁ ହୋଇଲ ମୁକତ। କେଉଁ ଶାସ୍ତ୍ରେ ଅଛି ଲେଖା କହ ନନ୍ଦ ସୁତ। ସୁଡ଼ୁକ ଦୁମ ଛକା ଆଡ଼େ ଡୁମ। ଡୁମ ବାଲା। ତୋର ସଖାକେ କହ, କହ। ସଖା? କେନ୍ତା କଥା ମାନେ ପଚାରୁଛନ୍ ଦେଖ। ଇଟା ଦେଖ, ଏନ୍ତା କଥାବାର୍ତ୍ତା ମାନେ। ଆମର ମାମୁ, ହାଁ? ଆମର ମାଖନ କୃଷ୍ଣ, ହଁ। କୃଷ୍ଣ, ହଁ। ସନ୍ନ୍ୟାସୀ କୃଷ୍ଣ, ହଁ। ଆମର କଚି କଚା କଞ୍ଚା କୃଷ୍ଣ, ହଁ। ଆମର ଏଇଟା ମଲ୍ଲିକ ମୁଡ଼ାର କୁଲ କୃଷ୍ଣ, ହଁ। ଆମର ଭାଗବତ କୃଷ୍ଣ ସତୀଘାଟରେ ଅଛି। ହଁ। ଇ କୃଷ୍ଣ ମାନଙ୍କ ସାଙ୍ଗେ ଚନ୍ଦ୍ରିକା ଚୂଳ ଜନ୍ମ, କଂସବନ୍ଦୀ ଜନ୍ମ, ସାଜ ଅଳଙ୍କାର କିଏ ଦେଲା, ଚାପ କେନ ପାଇଲ? ହଁ। ଇଟା ସବେ ବଇଁଶୀ ଜନ୍ମ, ଇଟା ସବେ କହୁଛନ୍ ପୁତନା ଜନ୍ମ। ହଏ, ହଏ। ମୋର ନ ଯାହା ପାଇବୁ ସବୁ ନୂଆ ନୂଆ ପାଇବୁ, ଇଟା ଜାନିଛୁ ବେଲେ କହ ନା, ଯା ତୋର ଗୁରୁକେ ପଚରେ। ସବୁ ସତେ କେଁ? ଏ ତୋର ତିନ୍ ନାଥ କେ। ସତେ? ସେ ଫୁଟକୁ କରିଆ ତିନ୍ ନାଥ ଛୁଟା। ନାଇଁ ସେ, ନାଇଁ ସେ। ଆଚ୍ଛା। ହେ ନାଇଁ ସେ ଗୋ। ବେଲେ କହ। ସଖା, କେନ୍ତା କେନ୍ତା କଥାବାର୍ତ୍ତା ମାନେ କହୁଛେ ସଜନୀ ଘରେ। ତାପରେ ତ କହେମା ସଜନୀ ଘରକେ। ବିଲକୁଲ କହିଦେମା। ଆଗୋ ଶୁଣ ଶୁଣ ସଜନୀ ଗୋ ପଚାରିଲ ଯାହା। ହଁ, ହଁ। ଆଗୋ ସଂଶୟ ଫିଟାଇ ଦେବି ଗୋ କହୁଅଛି ତାହା। ହଁ, ହଁ। ଆଗୋ ଧୂଳି ମନ୍ତ୍ରରେ ସର୍ପ କରିଦେଲେ। ହଁ, ହଁ। ଧୂଳି ମନ୍ତ୍ରରେ ଗୋ ସର୍ପ କରିଦେଲେ। ଆଚ୍ଛା, ଆଚ୍ଛା। ଆଗୋ ରହିଲୁ ଜଙ୍ଗଲେ ପଶି ଗୋ ସଜନୀ, ରହିଲୁ ଜଙ୍ଗଲେ ପଶି। ଧୂଳି ମନ୍ତ୍ରରେ ସତକୁ କହିଦେଲା ଆମକେ, ହଁ। ଆମେ ଜଙ୍ଗଲକେ ପଲେଇ ଗଲୁ। ଆଚ୍ଛା। ଯେତେବେଳେ ଜଙ୍ଗଲକେ ପଲେଇ ଗଲୁ, ହଁ। ମଜୁର ଖାଇ ଦେଇଥିଲା ବୋଲୁଛେ, ସେଟା କେନ୍ ମଜୁର? ହଁ, ହଁ। ଆଗୋ କାର୍ତ୍ତିକ ମଜୁର ଗିଲି ଦେଲା ମତେ ବେଦ ବେଟ ହେଲା ଆସି। ହଁ, ହଁ। ଆଗୋ ଗୁମ୍ଫାରେ ରହିଣ ସ୍ତମ୍ଭ ଆବରିଲି। ହଁ, ହଁ। ବ୍ରହ୍ମାଙ୍କ ନାମ ନାସିଲି ଗୋ ସଜନୀ। ମୁଇଁ ତ ବ୍ରହ୍ମାଙ୍କର ନାମ ନାସିଲି। ବାବୁରେ, ହଁ, ହଁ। ଯେତେବେଳେ ମଜୁର ଖାଇଦେଲା ସଖା ଆମକେ, ମଜୁର ତ ଖାଇଦେଲା, ମଜୁର ତାର ବାଟେ ଅଛେ, ଆମେ ତାଙ୍କର ପେଟ ଭିତରେ ରହିଗଲୁ। ହଁ, ହଁ। ହେଲେ ଶବର ଆସିକି ଦେଖି ପାଇଲା ସଖା। ଆଚ୍ଛା, ଆଚ୍ଛା। ଶବର ଯେତେବେଳେ ଦେଖି ପାଇଲା, ହଁ। ଶବର ଆମକେ ଗୁଡ଼ାଲା ଆମର ପଛେ ପଛେ। ହଏ, ହଏ, ଗୁଡ଼ା ବସଲା। ଆମେ ପଲଉଛୁ ସଖା, ହଁ, ହଁ। ଆମର ଜୀବନ ରକ୍ଷା କରବା ଲାଗି, ହଏ। ଗୁଟେ ସୁରଙ୍ଗ, ଗୁଟେ ଦୋଲ ଭିତରକେ ଢୁକି ଗଲୁ। ହଁ। ଇଆଡୁ ଢୁକି ଗଲୁ ସଖା, ସିଆଡୁ ବାହାରବା ଲାଗି ରାସ୍ତା ନାଇଁ ନ। ରାସ୍ତା ନାଇଁ ନ। ହେଲେ ସେନେ କାଁ କରିଛେ? କାଣା କରିଛେ? ସେଇ ଶବର ଜୁଗିରେ ବସିଛେ, ଯେତେବେଳେ ନାଇଁ ବାହାରବ ତମକେ ନାଇଁ ମାରମି କେ ବୋଲିଛେ। ହଁ, ହଁ, ହଁ। ବାବୁ, ସେନୁ କାଣା ହେଇଛେ ସଖା? ହଁ, ହଁ। ସେ ଭିତରେ ରାଧା କୃଷ୍ଣ ବ୍ରହ୍ମାକେ ତୁସ୍ତି କଲେ। ହଏ। ହେ ବ୍ରହ୍ମା, ହଁ। ଆମେ ସର୍ପ ହେଇଯାଇଛୁ, ମଜୁରର ଗର୍ଭେ ରହିଯାଇଛୁ, ହଏ। ଆସିକରି ଆମକେ ଉଦ୍ଧାର କର ବୋଇଲେ। ହଁ। ସେନୁ କେନ୍ତା ହେଇଛେ ସଖା ଜାନଛ? ହଁ। ଆଗୋ ଶିବଙ୍କର ପିଲା ସେ କାର୍ତ୍ତିକ ଗୋଦରି ଗୁମ୍ଫା ମଧ୍ୟରେ ମିଳିଲେ। ହଁ, ହଁ। ଶିବଙ୍କର ପୁତ୍ର କାର୍ତ୍ତିକକେ ଧଇଲେ, ତୁମର ମଜୁର ଯେନ୍ ବୁଲୁଥିଲେ, ରାଧା କୃଷ୍ଣ ଦୁଇଟା ସର୍ପ ସର୍ପିଣୀ ହେଇଯାଇଥିଲେ, ସେ ମଜୁର ଖାଇ ଦେଇଛେ ତମର ରାଧା କୃଷ୍ଣକେ, ହଁ, ହଁ। ତମେ ଚାଲ ଯେ ତମର ମଜୁର କହେବ ବୋଇଲେ। ହଏ, ହଏ। ତ ଯେତେବେଳେ ଆଇଛନ୍ ସଖା, ହଁ। ଆଗୋ ଶିବଙ୍କର ପିଲା ସେ କାର୍ତ୍ତିକ ଗୋଦରି ଗୁମ୍ଫା ମଧ୍ୟରେ ମିଳିଲେ, ହଁ, ହଁ। ଆଗୋ ଦୈତ୍ୟକୁ ଗୋଡ଼ିଏ ମଜୁର ଗର୍ଭରୁ, ହଁ, ହଁ। ରାଧା କୃଷ୍ଣ ବାହାରିଲେ ଗୋ ସଜନୀ, ଦେଖ ରାଧା କୃଷ୍ଣ ବାହାରିଲେ। ବାବୁରେ, ସେନୁ କେନ୍ତା ହେଇଛେ ଜାନଛ ଦୂତୀ? କେନ୍ତା? ଆଗୋ କୁମଣ୍ଡଳ ପାଣି ଛିଞ୍ଚି ଦେଇ ଦୂତୀ ନିଜ ରୂପ ଦେଇଗଲେ। ଆଚ୍ଛା। କୁମଣ୍ଡଳ ପାଣି ଛିଞ୍ଚି ଦେଇ ଦୂତୀକ ନିଜ ରୂପ ଦେଇଗଲେ। ଆଗୋ ଅଷ୍ଟ 15ରେ ପ୍ରମାଣ ଅଛଇ। ହଁ। ଅଷ୍ଟ 15ରେ ପ୍ରମାଣ ଅଛଇ। ହଁ। ଇସାକ କହଇ ଗୀତେ ଗୋ ସଜନୀ, ଇସାକ କହଇ ଗୀତେ। ହେନ୍ତା ସେ ଯତନ ଧନ। ହଁ। ଆଇ ଦେବ ଯା। ଏ ଗୋ। ତମଟା ତ କହିଦେଲି ଗୋ। ଆଚ୍ଛା, ଆଚ୍ଛା। ଯେ ନାନୁ ମାମୁ, ଓ। ଯେ ଗୁଟେ କଥା। ଆଁ? ତୁଇ ହେତ୍କି ବେଲେ କହୁଥିଲୁ ଯେ, ହଁ। ବାବୁ ରାଧା ଲାଗି ବଉରା। ହଏ। ମୁଇଁ ତାର ନନ୍ଦ ଲୀଳା ଲାଗି ବଉରା। ହଏ, ହଏ। ବେଲେ ବାବୁକେ ପ୍ରଶ୍ନ କଲି, ହଁ। ବାବୁ ରାଧା ଆଣିଦେଲି। ହଏ। ତତେ ଗୁଟେ କବାର୍ ପଡବା। ମତେ କହବ? ତତେ ପ୍ରଶ୍ନ ନାଇଁ ପଚରେ। ଆଁ? ତତେ କାମଟେ କରିଦେମି। କାମଟେ? ହଏ। କାଁ କାମ ଗୋ? ଏକଲା ମେହେନ୍ଦି ଟିକେ ଲୋକ, ହଏ। କେନ୍ତା ଏକଲା ଯିମି? ହଏ। ମୋର୍ ସାଙ୍ଗେ ତୁଇ ସାଙ୍ଗ ଦେବୁ। ହଁ, ବସେଇ ନେମି। ତୋରଟା ହେବା ଯେତେ ଚିନ୍ତା କର। ହଁ, ହଁ। ବେଲେ ବାବୁ ଗୋ, ହଁ, ହଁ। ତମେ ତ ସେ କଦମ ତଲେ ବସିଥିବ। ଠିକ ଅଛି, ହଁ, ହଁ। ମୁଇଁ ନିଶ୍ଚୟ ତମ ରାଧା ମାଇକେ ଯାଉଛେ ତ। ବାବୁ ବସିଥିବେ କଦମ ବୃକ୍ଷ ତଲେ, ମୁଇଁ ବସିଥିବି ଆମରି ବଣ ତଲେ।